दिनिया मेघटा कोठी जिला के जानी बड़ी आसिला तोलटे बड़टा भी चली गला चमड़टा शीत बेलू कड़े जाइए जे तार पर्यटन देखा देखा तो नहीं 8 दिन है छाड़बार ना नौनी जदि मोर सागर सामुका थाते से जो था भलि था हे जगन्नाथ दरदी बंधु मो सागर सामुका जो था भलि था भलि था घर कि बाबू ये जगह टलीवाला मुझे जगह टलीवाला आप किए बाबू कथा कौन कि आम बाटर आसलु गाड़ी खराब हो गला तो साहय आशार आपण तो अनेक बाबू बिजुलटा भी एत बेलू ना गोटे कम करूँ बाबू ये पाखर गोटे होटेल कि लज थी आज रातिटा रही जातु काली सकाल हेल्ले चली हाँ हाँ ठीक अच्छे आप ठीक अच्छे आप आम बड़ भाई जगह बहुत खराब आम ये पाखे न पहुँचू से बहुत खराब लगे नाई बाबू ये परा से बड़ भाई मो सागर सामुका थे तुम भाई भौन अच्छा हाँ बाबू मोर भी भाई भौणी अच्छा बाबू अच्छा ताले तुम आसुना कौन से बड़ बड़ चाकरी कर बाबू जोड़े एसपी है आउ जड़े कलेक्टर कौन है बाबू मो कथा शुणी मुह बुलाई देले जे तुम भाई भौन एत बड़ बड़ ऑफिसर तुम पाक नौना कौन हाँ टलीवाला भाई आपण एठी कौन पे रोचंदी आपण को भाई भौणी को पाखे न नाही ए बस्ती रे कौन पे रोचंदी मो भाई भौणी चाहूचंती मु से मानको पाखरे रुहे मो भाईटा एसपी चाकरी करिछि सिना हेले सुद गुंडाटा आ मो भौणी कथा कोन कहिबी बाबू कलेक्टर हेछि सिना सुद हुंडीटा आज पर्यंत तार बुद्धि सिद्धि मत कहूँ भाई मो पाखे तू जदि न रहिबू ताहले तोर मोर पट्टी तू कहीं रहूनु कथा तुम कहीं शुणुन केमिति शुणिबे बाबू से परा बड़ बड़ ऑफिसर होती गोटे सामान्य टलीवालाटा से पाखरे रहिले से मान इज्जत तले पड़ी जीवनी भूल कहते आप टलीवाला तुम भाई भौणी है कि तुम पाखे रखुना सत्य कथा कहीं कही दौना तुम भाई गोटे बेईमान आ तुम भौणी गोटे विश्वासघाती खबरदार कही दौची मो भाई भौणी विषय पदे कहले गाड़ी छो मो भाई भौणी विषय बाहरी जाओ घर बाहरी जाओ आमे ओ केही नुई लो भाई मो होची तो भौणी सामुका किसी हेनी आमे सिना तो सहित नाटक करथिलु हेले तू कहीं के हम सहित नाटक करथिलु
ଆରେ ପରୀକ୍ଷା କରୁଥିଲି ଜାଣିବାକୁ ଚାହୁଁଥିଲି ମୋ ବୁଢ଼ାବୁଢ଼ୀ ଦିଟାର ବୁଦ୍ଧିଶୁଦ୍ଧି ହେଲାଣି ନା ସେମିତି ଅଛନ୍ତି। ତମେ ମାନେ ମାଟିରେ ପାଦ ପକେଇଦେଲେ କାହା ପାଦରେ କଣ ଶବ୍ଦ ହୁଏ କଥା ମୁଁ ଜାଣିପାରେ। ଆଉ ମୁଁ ତମକୁ ଚିହ୍ନି ପାରିବିନି। ଭାଇ ଏ ଭାଇ ତୁ ଆମ ଉପରେ ରାଗିଛୁ ନା? ତୁ ଆମକୁ ରାଗିଛୁ ନା? ତୁ ଆମକୁ କ୍ଷମା କରିଦେ ଭାଇ। ଆରେ ବାବା ତମେ ମାନେ ଯେତେ ଭୁଲ କଲେ ବି ଜାଣିଛି ତମ ଭୁଲ ପଛରେ କିଛି ନା କିଛି ଠିକ ବି ଲୁଚି ରହୁ। ଭାଇ ବାହାରୁଛି ତୁ ଗୋଟେ କାମ କର ଏଠି ବସି। ହରିବୋଲ ସାଇଲି ମ୍ୟାଡମ୍ ଏଡା ଆସୁଛି। ତୁ ସାମୁକା ସାଗରକୁ ନେଇ ଘରକୁ ଯା। ସେମାନେ ଆସନ୍ତୁ ସେମାନେ ସାମ୍ନା କରିକି ଯା ସେମାନଙ୍କୁ ନେଇକି ଘର ଭିତରକୁ ଯା। ଆରେ ଯା ଯା କହୁଛି। ଆପଣ ଏତେ ଜୋରେ ଚିଲେଇକି ଆସୁଛନ୍ତି କିଏ କଣ ଆଉ ଥିବ ସବୁ ପଳେଇବେଣି। ଆରେ ଦେখ ସେ ଟଲି ବାଲାଟା କୁଆଡେ ଗଲା? ଆରେ ଯାଇ ଦେখ। ମ୍ୟାଡାମ ଦେଖୁଛି। ଏଇ ତୁ ମ୍ୟାଡାମ ଏଇଠି ସେ ଜଗା ଟଲି ବାଲା। ମୋ ଭାଇ ଭଉଣୀ ଏଠିକି ଆସିଛନ୍ତି ତ ମୁଁ ଜାଣିପାରିବିନି। ଆପଣ ଭୁଲ ଶୁଣିପାରିବେ ସାରା ଆପଣ ଭୁଲ ଶୁଣିଛନ୍ତି। ଭୁଲ ଖବର ମେଡିସିନ ଏଠି କୋଉଠି ଆସିଲା ବେ? କହିଲେ ମେଡିସିନ ଏଠି କୋଉଠି ଆସିଲା? ଆବେ ତୋ ଭାଇ ଭଉଣୀ ଯଦି ଏଠିକି ଆସିନାହାନ୍ତି ଏଠି ତତେ ମେଡିସିନ ଦେଲା କିଏ? ମେଡିସିନ ଦେଲା କିଏ? ବନ୍ଧୁ ଦେଇଛନ୍ତି ମ୍ୟାମ୍ ସାହେବା। ମୋ ଦରିଆ କୂଳର ଦରଦୀ ବନ୍ଧୁ। ମୋ ଦେହ ଖରାପ ହୋଇଛି ଏକଥା ଶୁଣି ସାତ ଦରିଆ ସାତ ନଈ ପାର ହୋଇ ମୋ ପାଇଁ ଔଷଧ ନେଇ ଆସିଥିଲେ। ଏକା ଆସିନଥିଲେ ମ୍ୟାମ୍ ସାହେବା ସାଙ୍ଗରେ ସୁଭଦ୍ରା ଭଉଣୀକି ବି ନେଇ ଆସିଥିଲେ। ସୁଭଦ୍ରା ମୋତେ କୋଳରେ ବସେଇ ମୋତେ ଆଉଁସି ଦେଲା ପରେ ସତକୁ ସତ ମୋ ଦେହରୁ ସବୁ ଜ୍ୱର ଭଲ ହୋଇଗଲା ମ୍ୟାମ୍ ସାହେବା। ମୋ ଦେହ ଭଲ ହୋଇଗଲା। से घर भितर मूर्तिटा छाड़देला कि ना मैडम काठर मूर्तिटा एमती हु जलूला जे मुझे देखिकी पूरा छानिया हो गली।
ସେ ସ୍ୱୟଂ ଦାରୁ ବ୍ରହ୍ମ। ଆପଣ ସୁଧୁରି ଯାଆନ୍ତୁ ମେମ୍ ସାହେବ, ଆପଣ ସୁଧୁରି ଯାଆନ୍ତୁ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଏଥର କୁହନ୍ତୁ ମେମ୍ ସାହେବା, ଆପଣଙ୍କ ପାଇଁ ସେଦିନ ବଂଶୀ ନ ବଜାଇ ମୁଁ ଯଦି ଭୁଲ କରିଛି ତାହେଲେ ପ୍ରତିଶୋଧ ନେଇ ଆପଣ ମନ ଶାନ୍ତି ହେଲାନି ଯେ ତାହେଲେ ନେଇଯାଆନ୍ତୁ। ଆଉ କାହିଁ ମେମ୍ ସାହେବ ଠିଆ ହେଲେ? ନେଇଯାଆନ୍ତୁ ମୋ ଭାଇର ଦରଦୀ ବନ୍ଧୁକୁ। ଆପଣ ଯୋଉ ସରଳ ନିରୀହ ଦରଦୀ ଘର ଭାଙ୍ଗି ଦେଇଥିଲେ ସେ ଘରର ମୁରବୀ ହଉଛି ଏଇ ଜଗନ୍ନାଥ। ରହିଯାଏ ଚକା, এই মূর্তি যেତେବେଳେ କେହି ନେଇପାରିଲେନି ମୁଁ କେମିତି ନେଇଯାଇଥାନ୍ତି। ଏ କଳାପଣ ଯେତେବେଳେ ତାକୁ ନେଇପାରିଲାନି ନେଇଯାଇଥାନ୍ତି। ମୋ ବନ୍ଧୁକ ଆଜି ହାରିଗଲା ଚକା, ତୋ ବଂଶୀ ଆଜି ଜିତିଗଲା। ହେଇରେ ଚକା, ତୁ ମୋ ଗୁଲାମ ନୁହଁ, ତୁ ହଉଛୁ ମୋ ଭାବର ବଡି। ତୋ ପାଖରେ ସିନା ଟଙ୍କା ସୁନା ରୂପା କିଛି ନାହିଁ, ତୁ ହଉଛୁ ତୋ ହୃଦୟର ରାଜା। ସେଦିନ ତୁ ଠିକ କହିଥିଲୁ, ଏ ବଂଶୀ ସେଦିନ ତୋ ଇଚ୍ଛାରେ ବାଜି ନଥିଲା, ଆଉ ମୁଁ ତତେ ଜବରଦସ୍ତି ବଜେଇବା ପାଇଁ କହିଥିଲି। ଆଜି ଏସବୁ ମୁଁ ମୋ ନିଜ ଆଖିରେ ଦେଖି ସାରିଛି। ଏ ଜଗା, ମୁଁ ତତେ ହାତ ଯୋଡ଼ି ନେଉରା ହଉଛି, ତରୁଟିଏ ତୁ ତୋ ବନ୍ଧୁ ପାଇଁ ଏ ବଂଶୀ ବଜେଇ ଦେ ତୋ ବଂଶୀ। ଏ ବଂଶୀ ମୋର ବାବା। ଏ ବଂଶୀ ତମର? ହଁ ବାବା, ବଂଶୀ ହଉଛି ମୋ ବଡ ଭାଇର। ଏ ବଂଶୀ ହଁ, ଇଏ ହଉଛି ମୋ ବଡ ଭାଇଙ୍କର। ଚୁପ୍! ଏ ବଂଶୀ ହଉଛି ମୋ ବଡ ପୁଅ ଜଗାର। ସେ ବଂଶୀ ବଜେଇଲେ ମତେ ଲାଗେ ଏ ବଂଶୀର ସ୍ୱର ସ୍ୱୟଂ ଜଗନ୍ନାଥ ଶୁଣୁଛନ୍ତି। ତୁ କହୁଛୁ ଏ ବଂଶୀ ତ ବଡ ପୁଅର? ବଂଶୀ ମତେ ମିଳିଗଲାଣି ମାନେ ମୋ ବଡ ପୁଅ ଜଗା ନିଶ୍ଚୟ ମିଳିଯିବ। ହଁ ହଁ, ନିଶ୍ଚୟ ମିଳିଯିବ।
କରୁଛି ପରା ଏ ଟଲିକି କିଏ ଆଣିଲା ମତେ ଲାଗୁଛି ଏ ଟଲି ସହିତ ମୋର ବହୁତ ଦିନର ସମ୍ପର୍କ ଅଛି ତା ମା ମତେ କହେ ଏ ଟଲିକି ନେଇ କୁଆଡେ ବାହାରିଛ ତମର ଯୋଉ ଟଲି ସେତେବେଳେ ମୋ ବଡ଼ ପୁଅ କହେ ଏ ବୋଉ ତୁ ଆମ ଟଲିକି ମିନ୍ଦୁଛୁ ଏ ଟଲି ପରା ଆମ ନନ୍ଦୀ ଘୋଷ ବାପା ମୋ ପାଇଁ ଜଗନ୍ନାଥ ଆଉ ବୋଉ ମୋ ପାଇଁ ଲକ୍ଷ୍ମୀ सागर और ये तो गेली दियो सामुका राक्षस कोटा तो स्त्री को मारी देला तापर तो मुंडो खराब हो जाइतिला तापर तू सब किछि बोली आइथिलु जगार बंशी स्वर रे तू तोर स्मरण शक्ति भरी पाई ए सांगो तू जा रे सेमानको पाखु जा सेमानको चिन्हा दे आ चिन्हा न देले मो पापर प्रायश्चित हबोनी रे पापर प्रायश्चित हबोनी जगा जगा कोन करिछु सत कथा कह तोरी जगु मो पिउछु मा मते आदि छाडी वृंदावन चली जाई छन अरे से का थिले मते भलो पाउथिले आउ कोन करिछु सत कथा कह तते छाडीबिनी जगा तते छाडीबिनी तमे चुप कर तमे दी जण मिसी मो पिसी माँ को मो ठारू छड़े नहीं छ मु तते छाड़ीबिनी जगा मु तते छाड़ीबिनी आज आम छाड़ी भरत को एका कर चली जाई उठिबनी मो भाई आउ केबे उठिबनी चलो मामा भाई की सब सत्कार कर ले आस बाबा आस
ବନ୍ଧୁ ତୁ ହଉଛୁ ମୋ ଦରିଆ କୂଳର ଦରଦୀ ବନ୍ଧୁ ତୁ ହଉଛୁ ମୋ ଦରିଆ କୂଳର ଦରଦୀ ବନ୍ଧୁ दरदी